ສະຫວັດດີທຸກທ່ານຄືເກົ່າຄືເດີມເດີຈ້າເດີ. ຫຼັງຈາກທີ່ແຫວວສັ່ງໂທລະສັບ Poco M8 Pro ໂດຍເປັນຜະລິດຕະພັນຈາກປະເທດຈີນ ນຳເຂົ້າມາຈາກບໍລິສັດ Xiaomi ປະເທດໄທ. ພາບໂດຍລວມນະຄະ ໃນການຖ່າຍວິດີໂອ ໃນການຖ່າຍຮູບພາບ ຫຼືວ່າຄວາມລື່ນໄຫຼ ຄວາມໄວ ແລ້ວກະທັດສະກຣີນຂອງໜ້າຈໍ ທຸກຢ່າງທີ່ເວົ້າມານີ້ດີ ດີໝົດເລີຍຈ້ະ ປະທັບໃຈສ່ວນໜຶ່ງ. ແຕ່ມີສິ່ງໜຶ່ງທີ່ເຮັດບໍ່ໄດ້ກໍຄື ການຕິດຕັ້ງແອັບທະນາຄານ ບໍ່ວ່າຊິເປັນທະນາຄານ ທ.ກ.ສ. ຫຼືວ່າທະນາຄານກຸງໄທເນັກ. Poco M8 Pro ໂຕນີ້ ແຫວວເຂົ້າໃຊ້ແອັບທະນາຄານ ທ.ກ.ສ. ກັບກຸງໄທເນັກບໍ່ໄດ້ຈ້ະ. ເທົ່າທີ່ອ່ານໃນຂໍ້ມູນເນາະ ຈະມີບັນຫາໃນໂທລະສັບຂອງຈີນ. ມັນໜ້າຈະກ່ຽວກັບຣອມ. ຂໍ້ມູນທີ່ແຫວວຫາມາຄື ຣອມ ເປັນຣອມປອມ ເປັນຣອມທີ່ແຕ່ງຂຶ້ນມາ ຫຼືວ່າເປັນຣອມທີ່ ຖ້າຈະວ່າບໍ່ໄດ້ຮັບຈາກ ກສທຊ ບໍ່ໄດ້ຮັບອະນຸຍາດຈາກ ກສທຊ ຫຼືວ່າທາງການຂອງໄທນີ້ ແລ້ວເພິ່ນຄືຈັ່ງເອົາມາຂາຍໃນປະເທດໄທໄດ້ນໍ? ຫຶ? ທຸກທ່ານຄິດວ່າຈັ່ງໃດຄະ? ແຕ່ວ່າຖ້າເປັນຣອມທີ່ຖືກຕ້ອງ ບໍ່ມີຫຍັງແອບແຝງ ຫຼືວ່ານະ ຫຼືວ່າຖ້າລັດຖະບານໄທອະນຸຍາດໃຫ້ເອົາມາຂາຍໃນປະເທດໄທໄດ້ ແລ້ວເປັນຫຍັງຄືຈັ່ງຕິດຕັ້ງແອັບທະນາຄານບໍ່ໄດ້? ກໍຢາກໃຫ້ບໍລິສັດ Xiaomi ເທັກໂນໂລຢີປະເທດໄທຈຳກັດນີ້ນະຄະ ຖ້າເຫັນຄລິບນີ້ ກໍຊ່ອຍເຂົ້າມາຕອບ ຫຼືວ່າຊ່ວຍມາຫາທາງແກ້ໄຂ ຫຼືວ່າອັບເດດຊອບແວ ໃຫ້ສາມາດໃຊ້ກັບແອັບທະນາຄານໄດ້ແດ່ເດີ. ຈິງຢູ່ ສະເປັກທີ່ໄດ້ມານີ້ກໍຄືແຣມ 12 ຣອມ 512 ນີ້ ໃນລາຄາ 10,000 ກວ່າບາດ. ຖ້າເປັນໂທລະສັບຍີ່ຫໍ້ທີ່ເປັນມາດຕະຖານຂອງໄທ ຢ່າງເຊັ່ນ Samsung Oppo ນີ້ ລາຄານີ້ມັນບໍ່ໄດ້ເນາະ. ແຫວວຊື້ມາ 10,800 ຫຼື ໝື່ນເທົ່າໃດນີ້ແຫຼະ ປະມານນັ້ນແຫຼະນະ. ສະເປັກທີ່ໃຫ້ມາກັບລາຄາ ກໍຖືວ່າຄຸ້ມເນາະ. ສະເປັກທີ່ໃຫ້ມາ ແຣມ 12 ຮາດດິສ ຣອມ 512 ນີ້ ໝື່ນບໍ່ເຖິງພັນນີ້ ບໍ່ມີຍີ່ຫໍ້ໃດເຮັດໄດ້ ຄືຈັ່ງ Poco M8 Pro M8 Pro Poco M8 Pro ຍີ່ຫໍ້ອື່ນຈະໝື່ນກາງ ໝື່ນເກືອບ 20,000 ນະຄະ ຖ້າຕາມສະເປັກ. ກ້ອງໜ້າ 32 ລ້ານ ກ້ອງຫຼັງ 50 ລ້ານ ນີ້ ອັນນີ້ຖືວ່າສະເປັກສູງ. ແຕ່ທີນີ້ ຖ້າມາປຽບທຽບວ່າເງິນ 10,000 ເນາະ ມັນກະ ແລ້ວກະໄດ້ຮັບການອະນຸຍາດ ໄດ້ຮັບການອະນຸຍາດຈາກລັດຖະບານໄທໃຫ້ເອົາເຂົ້າມາຂາຍໃນປະເທດ ມັນກະໜ້າຈະມີມາດຕະຖານດຽວກັນ ກະຄືວ່າ ສາມາດເຂົ້າແອັບທະນາຄານໄດ້ອະ. ແຫວວໂຫຼດແອັບທະນາຄານເຂົ້າມາຕິດຕັ້ງ ບໍ່ວ່າຊິເປັນ ທ.ກ.ສ. ຫຼືວ່າກຸງໄທເນັກ ໂຫຼດມາຕິດຕັ້ງໄດ້ນະຄະ. ໄປຕິດຢູ່ຕົງທີ່ສະແກນບັດປະຊາຊົນ ແລ້ວກໍໃຫ້ສະແກນໃບໜ້າ. ຫຼັງຈາກທີ່ເຮົາສະແກນໃບໜ້າ ເຂົາກໍຈະໝູນຕິວໆໆຢູ່ສັກພັກໜຶ່ງ ເຂົາກໍຊິຂຶ້ນບອກປະມານວ່າ ເຊື່ອມຕໍ່ກັບອັນຖານຂໍ້ມູນຂອງທະນາຄານບໍ່ໄດ້ ຫຼືວ່າໃຊ້ເວລານານເກີນໄປໃນການສະແກນໃບໜ້າ. ນີ້ຂໍ້ທີ່ຄືສ່ວນທີ່ມັນຕິດ ເຊິ່ງຂັ້ນຕອນການຕ່າງໆນັ້ນ ມັນເກີດຈາກການທີ່ວ່າລະບົບເຂົາທຳງານແໝພີ່ນ້ອງ ມັນບໍ່ແມ່ນຕົວເຮົາເຮັດຊ້າ. ເພາະວ່າຫຼັງຈາກເຮົາສະແກນບັດປະຊາຊົນແລ້ວ ເຮົາສະແກນໃບໜ້າເຮົາແມ່ນບໍ່ລະ? ເຂົາກໍຊິຖ່າຍປຶບ ເຂົາກໍຊິຖ່າຍຮູບຊ່ວງທີ່ເຂົາໝູນລໍການປະມວນຜົນຢູ່ນະ ນັ້ນນະ ເຂົາຈະເດ້ງຂຶ້ນມາບອກວ່າ ເຊື່ອມຕໍ່ກັບຖານຂໍ້ມູນບໍ່ໄດ້ ຫຼືມັນຊິມີ ຫຼືວ່າຂັ້ນຕອນນີ້ມັນເຮັດງານນານເກີນໄປ ມັນທຳງານນານເກີນໄປ ອີ່ຫຍັງປະມານນັ້ນເນາະ. ເງິນ 10,000 ນີ້ກໍຫຼາຍນະ ສຳລັບແວວເນາະ ໄດ້ພີ່ສາວເພິ່ນຊື້ມາໃຫ້ ກະໂຈດຂອງແວວກໍຄື ລອງໃຊ້ໂທລະສັບຍີ່ຫໍ້ໃໝ່ໆເບິ່ງ ລອງໃຊ້ໂທລະສັບທີ່ເປັນຄ້າຍຂອງຈີນເບິ່ງ ຊຶ່ງກໍໄດ້ຍິນຂ່າວມາຊ່ວງໜຶ່ງຢູ່ວ່າມືຖືຈີນເນີ້ຍ ນານຫຼາຍປີແລ້ວລະ ບໍ່ສາມາດຕິດຕັ້ງ Play Store ໄດ້ ບໍ່ສາມາດເຂົ້າອະໄລລະ ເຂົ້າ Google ໄດ້ ແຕ່ທີນີ້ເຂົາກໍປັບປຸງປັບຫຍັງມາ ກໍເຂົ້າມາໃຫ້ໄດ້ໃຊ້ປົກກະຕິ. ດ້ວຍຄວາມທີ່ວ່າເຮົາບໍ່ຄິດວ່າບັນຫານັ້ນມັນຈະເປັນບັນຫາໃນປັດຈຸບັນໄດ້ ກໍເລີຍຕັດສິນໃຈລອງຊື້ຂອງຈີນມາໃຊ້ເບິ່ງ. ທີນີ້ພໍຊື້ມາແລ້ວກະຄືຈັ່ງທີ່ແວວເວົ້ານະຄະ ປາກົດວ່າຄວາມປະທັບໃຈໃນການໃຊ້ງານມີຫຼາຍ ເນັ້ນເລື່ອງກ້ອງ ເນັ້ນເລື່ອງວິດີໂອ ຄວາມຄົມຊັດ ການສັ່ນ ປະທັບໃຈ ຄວາມເລັວ ແລ້ວກະທີ່ສຳຄັນກໍຄືເຊື່ອມຕໍ່ Wi-Fi 6 ເນາະ. ຈາກເມື່ອກ່ອນນີ້ ແວວໃຊ້ Wi-Fi ນີ້ ຖ້າເປັນມືຖື Samsung S9 ທີ່ແວວໃຊ້ຢູ່ນັ້ນ Wi-Fi ເຫັນມາຂີດໜ້ອຍໆນີ້ ມັນຈະໃຊ້ບໍ່ໄດ້ເລີຍ ມັນຈະກະຕຸກແລ້ວກໍໝຸ່ນ. ແຕ່ Poco M8 Pro ຕົວນີ້ ດຶງ Wi-Fi ໄດ້ມາດີ ແລ້ວກະວິດີໂອ YouTube ທີ່ເຮົາເບິ່ງບໍ່ກະຕຸກ. ອັນນີ້ຖືວ່າເປັນສ່ວນດີຂອງເຂົາ ແຕ່ເສຍຢ່າງດຽວຕົງນີ້ຈ້ະ ຝາກເຖິງ Xiaomi ປະເທດໄທເດີ ບໍລິສັດ Xiaomi ປະເທດໄທ ເສຍຕົງທີ່ວ່າຕິດຕັ້ງແອັບທະນາຄານບໍ່ໄດ້. ຝາກເຖິງ ກໍບໍ່ຮູ້ວ່າເພິ່ນຊິຟັງພາສາອີສານຮູ້ເລື່ອງບໍ່ລະເນາະ ແຕ່ວ່າກະເວົ້າພາສາໄທບໍ່ແຂງແຮງ ແວວນະ. ກໍຢາກໃຫ້ບໍລິສັດ Xiaomi ປັບປຸງການອັບເດດ ປັບປຸງຊອບແວນະຄະ ມາໃຫ້ໜ້ອຍ ມາໃຫ້ແດ່ເດີ ມາໃຫ້ມັນຕິດຕັ້ງແອັບທະນາຄານໄດ້ ເຂົ້າໃຊ້ງານໄດ້. ເພາະວ່າຄືຈັ່ງເວົ້ານັ້ນແຫຼະ ເງິນ 10,000 ກໍບໍ່ໄດ້ໜ້ອຍສຳລັບຄົນບາງຄົນ ເສຍເງິນໝື່ນຊື້ໄປແລ້ວ ກໍຢາກໃຫ້ມັນຕິດຕັ້ງແອັບທະນາຄານໄດ້ເບັດເສັດໃນມືຖືເຄື່ອງດຽວເນາະ. ຫຼື ສຸດທ້າຍນີ້ ສຳລັບຜູ້ທີ່ມີຄວາມຮູ້ ຜູ້ທີ່ມີວິທີແກ້ໄຂ ມີວິທີແນະນຳແວວບໍ່ວ່າຊິເຮັດຈັ່ງໃດແວວຈັ່ງຈະຕິດຕັ້ງແອັບທະນາຄານກຸງໄທເນັກກັບ ທກສ ບົນມືຖື Oppo ໂອ້ ຂໍໂທດ ບົນມືຖື Poco M8 Pro ໄດ້ ກະຊ່ອຍຄອມເມັນມາໃນຄລິບ ມາແນະນຳແວວແດ່. ຕອນນີ້ຮູ້ສຶກວ່າຈະມີຄວາມກັງວົນຢູ່ນິດໜຶ່ງ. ເປັນຫຍັງວະຕິ? ກັງວົນວ່າສາເຫດທີ່ເຮົາຕິດຕັ້ງບໍ່ໄດ້ນີ້ ກົວເປັນລອມປອມ ເປັນລອມທີ່ບໍ່ໄດ້ຮັບອະນຸຍາດ ແຕ່ແອບມາຂາຍ ຫຼືວ່າເປັນລອມທີ່ເຂົາບໍ່ໃຫ້ໃຊ້ໃນປະເທດໄທ ແຕ່ວ່າ Xiaomi ແອບເອົາມາຕິດຕັ້ງ ຊຶ່ງມັນຈະ ທີ່ທະນາຄານເຂົາປິດກັ້ນ ບໍ່ໃຫ້ການເຂົ້າໃຊ້ງານໄດ້ ເຂົາກົວຂໍ້ມູນຕົງນີ້ຮົ່ວໄຫຼໄປເຖິງປະເທດຕົ້ນທາງທີ່ຜະລິດ ຄືປະເທດຈີນໄງພີ່ນ້ອງ. ນີ້ຄືສິ່ງທີ່ແວວກັງວົນ. ຖ້າເພື່ອນໆຫຼາຍໆຄົນບອກວ່າມັນໃຊ້ບໍ່ໄດ້ ມັນຕິດຕັ້ງແອັບທະນາຄານບໍ່ໄດ້ ຫຼື ບໍ່ຄວນຕິດຕັ້ງ ເພື່ອປ້ອງກັນຂໍ້ມູນເຮົາໄຫຼ ແວວກະຊິໄດ້ບໍ່ພະຍາຍາມຕິດຕັ້ງນະພີ່ນ້ອງເນາະ. ຈັ່ງໃດກະຝາກ ຄອມເມັນມາໃຕ້ຄລິບໃຫ້ແວວແດ່ວ່າ ຄວາມຈິງແລ້ວ ມືຖື Poco M8 Pro ຫຼືວ່າມືຖືທີ່ມາຈາກບໍລິສັດ Xiaomi ນີ້ ມັນສົມຄວນຊິຕິດຕັ້ງແອັບທະນາຄານບໍ່ ຫຼືວ່າຄວາມຈິງມັນເປັນຈັ່ງໃດເນາະ ພີ່ນ້ອງເນາະ. ຄລິບນີ້ກໍເອົາໄວ້ສ່ຳນີ້ລະຈ້າ. ຄວາມກັງວົນ ຫຼັງຈາກທີ່ເຮົາຊື້ໂທລະສັບໃໝ່ມາເນາະ Samsung S9 ເປັນໂທລະສັບທີ່ສະໄໝດຶກດຳບັນແລ້ວ Android 13 Android 10 Android 9 ແມ່ນບໍ່ໃດ ຫຼື 9 ຫຼື 10 ປະມານນັ້ນແຫຼະ ກໍຍັງເຂົ້າຕິດຕັ້ງແອັບທະນາຄານຕ່າງໆໄດ້ປົກກະຕິ. ອໍ ລືມບອກໄປ ແຕ່ວ່າແອັບເປົາຕັງກັບແອັບທາງລັດ ແອັບໄທດີ ຕິດຕັ້ງແລ້ວກໍເຂົ້າໃຊ້ງານໄດ້ປົກກະຕິນະຄະ. ຖ້າຄິດວ່າ ຖ້າລອມມັນເປັນຂອງປອມ ຫຼືວ່າແອບແຝງເນາະ ເປັນລອມທີ່ມັນມີບັນຫາ ເຮົາຄືຈັ່ງຕິດຕັ້ງແອັບເປົາຕັງ ແອັບທາງລັດ ແອັບໄທດີໄດ້ຢູ່. ແອັບໄທດີນັ້ນກໍຄືປຽບສະເໝືອນກັບບັດປະຊາຊົນອອນລາຍອະພີ່ນ້ອງ. ສ່ວນແອັບເປົາຕັງກໍຄືຖານຂໍ້ມູນຂອງເຮົາທີ່ກ່ຽວກັບທາງລັດຖະບານ, ຖານຂໍ້ມູນສ່ວນຕົວເຮົາທີ່ກ່ຽວກັບລັດຖະບານ ມັນກໍເຊື່ອມໂຍງກັນໝົດ, ມັນຄືຈັ່ງຕິດຕັ້ງໄດ້. ແຕ່ອາດຈະບໍ່ແມ່ນກ່ຽວກັບລອມປອມເນາະ, ແວວອາດຈະຕິດຂັດບັນຫາອີ່ຫຍັງຈັກຢ່າງໜຶ່ງ. ສ່ວນໂໝດນັກພັດທະນານັ້ນ ແວວເຂົ້າໄປເປີດ ແວວເຂົ້າໄປປິດລຽບຮ້ອຍແລ້ວຈ້າ, ກໍຍັງໃຊ້ບໍ່ໄດ້ຄືເກົ່າ, ກໍຍັງຂຶ້ນບັນຫາຢູ່ວ່າ ຕອນເຮົາສະແກນໃບໜ້າເສັດ ຊ່ວງທີ່ມັນໝູນຕິ້ວໆອະ ມັນກໍເປັນບັນຫາຂ້າງຕົ້ນ ຄືຈັ່ງທີ່ແວວເວົ້ານັ້ນແຫຼະເນາະ ວ່າເຊື່ອມຕໍ່ກັບລະບົບບໍ່ໄດ້ ຫຼືວ່າໃຊ້ເວລານານເກີນໄປໃນການຕວດສອບຂໍ້ມູນຕົງນີ້ນີ້. ເພາະວ່າຖ້າເປັນແລມປອມ ມັນກໍຕ້ອງເຂົ້າແອັບເປົາຕັງ ເຂົ້າແອັບທາງລັດ ເຂົ້າແອັບໄທດີບໍ່ໄດ້ ຖືກຕ້ອງບໍ່ ທຸກທ່ານວ່າ? ໂອເຄຈ້າ ພີ່ນ້ອງຈ້າ ຝາກຊ່ອຍເຫຼືອແວວແດ່ສຳລັບທ່ານຜູ້ຮູ້ເນາະ ແລ້ວກໍຝາກໄປເຖິງບໍລິສັດ Xiaomi ປະເທດໄທ ຊ່ອຍແກ້ໄຂຊອບແວ ອັບເດດເຂົ້າມາໃໝ່ ແລ້ວກະເພື່ອໃຫ້ລູກຄ້າຂອງທ່ານທີ່ຊື້ມືຖືຈາກຄ້າຍຂອງທ່ານໄປເນີ້ຍ ເຂົ້າໃຊ້ແອັບທະນາຄານໄດ້ປົກກະຕິ ໃຫ້ມັນເໝືອນກັບ ສົມກັບຄຳວ່າເປັນ Xiaomi ປະເທດໄທ ແລະ ໄດ້ຮັບການອະນຸຍາດໃຫ້ເຂົ້າມາທຳການຕະຫຼາດໃນປະເທດໄທແລ້ວແດ່ເດີ. ບາຍບາຍ.